ອາດຕະມາໄປອ່ານພໍ້ບັນທຶກໜັງສືເຫຼັ້ມໜຶ່ງ ເປັນຂອງຄົນໂບລານທີ່ເຂົາເຈົ້າບັນທຶກໄວ້. ອັນນີ້ກໍຢາກໃຫ້ຟັງຫູໄວ້ຫູ. ເພິ່ນວ່າຄົນໃກ້ຊິຕາຍນີ້ ມັນມີຫ້າສັນຍານເຕືອນເດ້ໂຍມ. ຂໍ້ແລກ ມັກຊິຝັນເຫັນຄົນທີ່ຕາຍໄປແລ້ວ ຜູ້ນັ້ນຜູ້ນີ້ມາຫາ ມາຄຸຍນຳ ຫຼືວ່າເຫັນເປັນໂຕສົດໆເລີຍ ບາງຄົນກໍມີ. ຂໍ້ທີສອງ ຊິມີນົກແສກມາຮ້ອງຢູ່ເທິງຫຼັງຄາບ້ານຂອງຄົນທີ່ຊິຕາຍ ຫຼືວ່າໃກ້ບໍລິເວນ ຮ້ອງແກກໆໆຢູ່. ຂໍ້ທີສາມ ໄດ້ກິ່ນທູບ ທັງໆທີ່ວ່າໄທເຮົາບໍ່ໄດ້ຈູດ ຫຼືວ່າໃກ້ຄຽງບໍ່ມີໃຜຈູດເລີຍ ກັບກິ່ນຄົນຕາຍທວນມາໃສ່ດັງໂລດ. ຂໍ້ທີສີ່ ອັນນີ້ອາດຕະມາເຫັນຫຼາຍຄົນ ຄົນທີ່ປ່ວຍໜັກໆນີ້ໂຍມ ສາມາດລຸກຂຶ້ນມາກິນເຂົ້າກິນນ້ຳໄດ້ ຫຼືວ່າພູດຄຸຍກັບເຮົາຮູ້ເລື່ອງ ແຕ່ວ່າຫຼັງຈາກນັ້ນບໍ່ກີ່ມື້ຕາຍ. ຂໍ້ທີຫ້າ ຂໍ້ສຸດທ້າຍ ໝາທີ່ເຮົາລ້ຽງນີ້ ຫຼືວ່າແມວທີ່ເຮົາລ້ຽງນີ້ ມາເຫົ່າໃສ່ເຮົາ ຄືຈັ່ງບໍ່ຮູ້ຈັກກັນ ປານເຮົາບໍ່ໄດ້ລ້ຽງ. ອັນນີ້ກໍເປັນຄຳເລົ່າຂອງຄົນໂບລານເດີໂຍມ ຟັງຫູໄວ້ຫູ.